ສະບາຍດີ ສະຫວັດດີຄັບຜົມ. Hello everyone. I just about to go to the gym today because the weather is cold, windy. That's why I decide not to go to the ride the bicycle. ສະຫວັດດີຄັບ ຜົມກຳລັງຈະເດີນທາງໄປທີ່ຈິມ ເພື່ອໄປອອກກຳລັງກາຍ ເພາະວ່າອາກາດວັນນີ້ເຢັນ ລົມ ແຕ່ໄມ່ມີຝົນ ແລະ ຜົມຕັດສິນໃຈໄມ່ໄປຂີ່ຈັກກະຍານ ກໍຈະໄປຈິມກັນ. ກະສະບາຍດີເນາະພີ່ນ້ອງເນາະ. ມື້ນີ້ຂ້າພະເຈົ້າກໍຊິໄປຈິມ ຕາມຄົນກິນເບ້ຍບຳນານນີ້ລະ ເພາະວ່າອາກາດມັນເຢັນ ລົມ ຫາກບໍ່ມີຝົນ. ມື້ວານນີ້ແຮງໜາວ ທັງລົມທັງຝົນ ທັງເຢັນເນາະ ກະເລີຍບໍ່ໄດ້ອອກໄປເຮືອນ ວ່າ ອອກເຮືອນເລີຍວານນີ້ນະ. ກະມານັ່ງເຮັດຄລິບກ່ຽວກັບປະຊາຊົນລາວຢູ່ທົ່ວໂລກ ແລ້ວກະຄົນຫຼາຍປະເທດຢູ່ປະເທດສະຫະລັດອາເມລິກາເນາະ ກະໄດ້ອັບໂຫຼດໄປແລ້ວ ທ່ານສາມາດຕິດຕາມເບິ່ງໄດ້. ນີ້ເຮົາຊິໄປຈິມກັນເນາະ. Let's go to the gym. ໄປກັນພີ່ນ້ອງນະ. ກະຄືເວົ້າແລ້ວເນາະ ກຳລັງຊິເດີນທາງໄປຈິມ ກະອອກມາຈາກບ້ານແລ້ວ ແຕ່ບ້ານຂ້າພະເຈົ້າຫາຈິມນີ້ກະບໍ່ໄກປານໃດດອກ ປະມານ 15 ຫາ 20 ນາທີ. ຢູ່ແຕ່ເຮືອນຫຼາຍກະເບິ່ງແຕ່ຂ່າວແດ່ເນາະ ແລ້ວກະເບິ່ງຢູທູບແດ່ ແລ້ວກະອັບໂຫຼດຢູທູບແດ່ ແລ້ວກະຕອບຄອມເມັນຂອງ FC ເນາະ ກະຫາກໍແລ້ວ. ມື້ວານນີ້ກະຢູ່ເຮືອນເບິດມື້ ບໍ່ໄດ້ອອກໄປໃສ ກະເບິ່ງຂ່າວທາງປະເທດໄທແດ່ ເລື່ອງແຜ່ນດິນໄຫວເນາະ ແລ້ວກະຕຶກຕ່າງໆກະເພພັງ. ກະເບິ່ງທັງຢູ່ໃນສະພາຂອງປະເທດໄທກະຖຽງກັນເນາະ ທັງຢູ່ປະເທດສະຫະລັດອາເມລິກາພີ້ກະຄົນກະປະທ້ວງ President Trump ເນາະ ຫຼາຍໆປະເທດກະປະທ້ວງລາວ ເດີນຂະບວນຂຶ້ນມາ ເພາະວ່າປະເທດສະຫະລັດອາເມລິກາມີສິດເດ້ພີ່ນ້ອງເດີ ຢາກເຮັດປະທ້ວງກໍໄດ້ເນາະ ເພາະວ່າເປັນປະເທດເສລີ ມີຫຼາຍພັກຫຼາຍພວກ ບໍ່ມີພັກດຽວ. ສະນັ້ນລະເພິ່ນຍັງວ່າເຮັດປະທ້ວງກັນ. ກະໂລກນີ້ກະຫຍຸ້ງໄປເບິດລະພີ່ນ້ອງ ຈັກໄພທຳມະຊາດເນາະ ຈັກເສິກສົງຄາມ ຫຼາຍໆປະເທດກະມີສົງຄາມເນາະ ກະປະມານນີ້. ເພາະວ່າໂລກນີ້ມັນກະຄົນເກີດຫຼາຍກວ່າຄົນຕາຍເນາະ. ຈັ່ງວ່າມັນຫຍຸ້ງລະໂລກເຮົານີ້. ແຕ່ລຸ້ນເຮົານີ້ກະຊິສະບາຍໄປໄດ້ແລ້ວລະ ເພາະວ່າເຖົ້າແລ້ວເນາະ ຊິໄດ້ຢູ່ຮອດຈັກປີ. ພຸ້ນລະ ອີ່ຕົນລູກຫຼານພຸ້ນແຫຼະ ຜູ້ເກີດໃໝ່ໃຫຍ່ລຸງ ຊິໄດ້ສູ້ ລຸ້ນຫຼານພວກເຮົານີ້ຊິໄດ້ສູ້ຢ່າງໜັກ ແລ້ວຜູ້ໃດມີລູກອາຍຸ 10 ກວ່າປີ ຫຼືວ່າ 20 ກວ່າປີ ກໍຍັງໄດ້ສູ້ຢູ່ ເພາະວ່າຢູ່ໃນປະເທດສະຫະລັດອາເມລິການີ້ ມັນກໍ ຄົນເກືອບທຸກຊົນຊາດ ເຊື້ອຊາດມາຢູ່ເນາະ. ກໍມີການແຂ່ງຂັນກັນ. ຄິດວ່າໂລກນີ້ມີ 195 ປະເທດລະ. ຂ້າພະເຈົ້າກໍໄດ້ຄົ້ນຄວ້າວານນີ້ລະ. ນີ້ຄົນເຂົ້າມາຢູ່ອາເມລິການີ້ ຂ້າພະເຈົ້າກໍໄລ່ໄດ້ 30 ກວ່າປະເທດ ທີ່ວ່າຄົ້ນຄວ້ານຳກູໂກເນາະ. ກໍໄດ້ອອກຄລິບໄປ ກໍໄດ້ເວົ້າສູ່ພີ່ນ້ອງເຮົາຟັງແລ້ວ. ສ່ວນຫຼາຍກໍກ່ຽວກັບຄົນລາວເຮົາລະ ທີ່ຢູ່ທົ່ວໂລກ 8 ລ້ານຄົນ ວ່າ 20 ກວ່າລ້ານຄົນຫັ້ນ. ມີ FC ຕໍ່ວ່າມາວ່າ ຄົນລາວຢູ່ໄທ 17 ລ້ານຄົນເດີ. ມີ FC ຜູ້ໜຶ່ງເນາະ ຂ້າພະເຈົ້າວ່າ ທ່ານເວົ້າເລື່ອງອະດີດເນາະ ຂ້າພະເຈົ້າເຂົ້າໃຈດີ. ຂ້າພະເຈົ້າກໍບໍ່ຢາກເວົ້າຫຼາຍເທື່ອ ເພາະວ່າຂ້າພະເຈົ້າໄດ້ເວົ້າຄລິບທີ່ແລ້ວນີ້ແລ້ວເນາະ ວ່າປະຊາຊົນລາວນີ້ຢູ່ໃສແດ່. ຂ້າພະເຈົ້າກໍໄດ້ເວົ້າໄປແລ້ວ. ອັນນີ້ຂ້າພະເຈົ້າກໍຊິບໍ່ເວົ້າຄືນເນາະ. ແຕ່ວ່າມາໄດ້ຕົວໃໝ່ນີ້ ມັນວ່າຄົນລາວຢູ່ຫຼາຍໆປະເທດນີ້ ກະແຈກກະຈາຍກັນຢູ່ນີ້ມີ 8 ລ້ານຄົນເນາະ. ແລ້ວກໍຢູ່ຫຼາຍໆປະເທດ ບໍ່ວ່າຢູ່ແຕ່ອາເມລິກາ ຢູ່ຝຣັ່ງ ຢູ່ອົດສະຕາລີ ຢູ່ຍີ່ປຸ່ນ ຢູ່ເຢຍລະມັນເນາະ ກໍຢູ່ເກືອບທົ່ວໂລກ. ແຖວອາຊີກໍຫຼາຍເນາະ. ແລ້ວກໍຄົນທີ່ຢູ່ອາເມລິການີ້ ຫົວຂໍ້ມັນກໍແບບວ່າ ຄົນທົ່ວໂລກມາຢູ່ອາເມລິກາ ວ່າແຕ່ໄປ. ຂ້າພະເຈົ້າກໍຄິດໄປຄິດມາກໍ ການແຂ່ງຂັນຢູ່ປະເທດສະຫະລັດອາເມລິການີ້ກໍບໍ່ແມ່ນໜ້ອຍ. ຖ້າວ່າເຈົ້າບໍ່ມີຄວາມຮູ້ນີ້ ເອົາໂຕບໍ່ລອດແທ້ໆເດ້ພີ່ນ້ອງເດ້ ໃນອະນາຄົດນີ້ເນາະ ເພາະວ່າຄົນທຸກຊາດເຂົ້າມາຢູ່ນີ້. ທ່ານກໍໄດ້ຕໍ່ສູ້ຂະໜາດລະ. ໃຄແຕ່ວ່າຂ້າພະເຈົ້ານີ້ເປັນຄົນກິນເບ້ຍບຳນານແລ້ວເນາະ ກໍບໍ່ໄດ້ເຮັດລາເຮັດການແລ້ວ. ລຸ້ນລູກຂ້າພະເຈົ້າກໍ 40 ກວ່າປີແລ້ວ. ແຕ່ລະຄົນກໍ 40 ກວ່າປີໝົດແລ້ວ ກໍເຂົາເຈົ້າກໍຊິຢູ່ຮອດ 67 ປີພຸ້ນລະ ຈຶ່ງໄດ້ກິນເບ້ຍບຳນານເນາະ. ເພາະວ່າລຸ້ນຂ້າພະເຈົ້ານີ້ 65 ປີ ໄດ້ກິນເບ້ຍບຳນານເຕັມ. ຜູ້ໃດເກີດກ່ອນ 1960 ລະແມ່ນໄດ້ກິນເບ້ຍບຳນານຫັ້ນ 65 ປີເນາະ ໄດ້ກິນເບ້ຍບຳນານກິນເຕັມ. ຫຼັງຈາກນັ້ນກໍແມ່ນ 67 ປີ ຈຶ່ງໄດ້ກິນເບ້ຍບຳນານຢູ່ປະເທດສະຫະລັດອາເມລິການະ. ກະລຸ້ນລູກຂອງຂ້າພະເຈົ້ານີ້ລະ ມີລຸ້ນຫຼານອີ່ຕົນເຂົາ ຄິດອີ່ຕົນເຂົາໄວ້ແລ້ວ ຢ້ານເຂົາຫຍຸ້ງຍາກໃນອະນາຄົດເນາະ. ຖ້າບໍ່ມີຄວາມຮູ້ອີ່ຫຼີນີ້ ເອົາຕົວບໍ່ລອດແທ້ເດ້ ຢູ່ປະເທດສະຫະລັດອາເມລິການີ້ນະ. ກໍຄືເວົ້າລະ ຄົນທຸກຊາດມາຢູ່ປະເທດສະຫະລັດອາເມລິການີ້ ໂລກໃດກໍຢາກເຂົ້າມາຢູ່ເນາະ ເພາະວ່າເປັນປະເທດມະຫາອຳນາດ. ເປັນປະເທດທີ່ຮັ່ງມີ ປະເທດທີສອງຂອງໂລກ. ປະເທດທີ່ຮັ່ງມີທີໜຶ່ງຂອງໂລກແມ່ນສະວິດເຊີແລນເດີ ພີ່ນ້ອງເດີ. ອັນນີ້ເຂົາເຈົ້າກໍມີລະດັບເຂົາເຈົ້າດອກ ເມືອງທີ່ເປັນໜ້າຢູ່ບໍ ຈັ່ງຊັ້ນ ປະເທດໃດເປັນໜ້າຢູ່ ຂ້າພະເຈົ້າກໍໄດ້ເວົ້າຄລິບມື້ຄືນນີ້ໄປແລ້ວເນາະ ກໍປະມານນີ້. ກໍຕອບ FC ນີ້ກໍຫຼາຍຄົນ ກໍມີ FC ຜູ້ໜຶ່ງທີ່ເປັນຄົນຕ່າງປະເທດ ມາຄອມເມັນຂ້າພະເຈົ້າວ່າ ພະຍາຍາມເຮັດຄລິບສັ້ນໆແດ່ ປະມານ 20 ນາທີ ຊິເປັນໄປໄດ້ບໍ່? ກໍເປັນໄປໄດ້ພີ່ນ້ອງ ບໍ່ເປັນຫຍັງເນາະ ແຕ່ວ່າຄັນເຮົາໄປເຮັດລາງໝ່ອງນີ້ ມັນເກີນ 20 ນາທີ ກ່ຽວກັບການຂີ່ລົດຈັ່ງຊີ້ເນາະ ຫຼືວ່າການໄປທ່ອງທ່ຽວຊີ້. ຄັນເຮັດສັ້ນຫຼາຍກໍບໍ່ໄດ້ເຫັນໝົດຊຸຢ່າງ. ຄືຊີ້ນະ ຂີ່ລົດໄປນີ້ລະນີ້ ກໍຢາກໃຫ້ພີ່ນ້ອງເຮົາໄດ້ເຫັນຖະໜົນຫົນທາງເນາະ ວ່າເປັນຈັ່ງໃດ ຟຣີເວເຂົາເຈົ້າເປັນຈັ່ງໃດ. ຄືແບບນີ້ລະນີ້ ຫຼຽວລົງໄປລຸ່ມ ມັນກໍ ເຮົາກຳລັງລົງຄ້ອຍໄປເນາະ. ທາງຂວານີ້ກໍເປັນບໍລິສັດເຄື່ອງມື ທີ່ເປັນເຄື່ອງ ເປັນລົດເປັນລາງເນາະ ລົດຍົກບໍ ຫຼືວ່າລົດຕ່າງໆ ທີ່ຫຼາຍໆຄົນກໍບໍ່ໄດ້ເຫັນກໍມີເນາະ. ຂ້າພະເຈົ້າກໍເລີຍວ່າ ໄປໃສບັດນີ້ຊິຕັດສິນໃຈເຮັດຄລິບໂລດ ເຖິງວ່າຊິສັ້ນກໍຢ່າເນາະ ປະມານນີ້. ຟັງເພງໄປນຳ. ກໍຄືຂ້າພະເຈົ້າເວົ້າລະ ຂ້າພະເຈົ້າໄປຊິມ ຂ້າພະເຈົ້າບໍ່ໄດ້ເສຍເງິນ ເພາະວ່າຂ້າພະເຈົ້າເປັນຄົນກິນເບ້ຍບຳນານ ອາຍຸ 68 ປີແລ້ວດຽວນີ້ເນາະ. ຫຼາຍໆຄົນເຫັນຮູບຂ້າພະເຈົ້າກໍບໍ່ເຊື່ອວ່າຂ້າພະເຈົ້າ 68 ປີ. ອັນນີ້ກໍຄວາມຈິງເດີພີ່ນ້ອງເດີ ຄວາມຈິງ. ດຽວນີ້ກໍ 68 ປີແລ້ວ ຈັກຊິຢູ່ຮອດເມື່ອໃດເນາະ. ກໍຢາກເຫັນລູກຫຼານສຳເລັດຫັ້ນລະ ຢາກເຫັນເຂົາເລີ່ມມີຊີວິດອັນດີໆເນາະ ກ່ອນຊິຈາກໂລກນີ້ໄປ. ທຸກຄົນກໍຫ່ວງລະ ຫ່ວງລູກຫ່ວງຫຼານພີ່ນ້ອງເດີ. ເປັນຕົ້ນຄືຫຼານຂ້າພະເຈົ້າລະ ດຽວນີ້ກຳລັງມີເຈັດຄົນ ຜູ້ທີແປດກໍກຳລັງຊິອອກມາແລ້ວ. ຜູ້ກົກພຽງແຕ່ອາຍຸ 14 ປີ ຫຼານກໍໄດ້ ຍັງຕັ້ງ 10 ປີ ມັນຍັງຊິໄດ້ຈົບການສຶກສາເນາະ 10 ກວ່າປີພຸ້ນ. ຜູ້ໃຫຍ່ເຂົ້າໄຮສະຄູ ຫາກໍເລີ່ມເຂົ້າໄຮສະຄູ ໄປເຂົ້າໄຮສະຄູນີ້ກໍແມ່ນໜ້ອຍປີ. ຫຼັງຈາກໄຮສະຄູແລ້ວກໍໄດ້ໄປຄອບເລັດ ໄປຢູນິເວີຊິຕີ. ຄັນຢາກຮຽນສູງແດ່ກໍບໍ່ແມ່ນຂອງຂ້ອຍນັ້ນກໍໄດ້ 10 ປີມັນຍັງຈົບ. ຄືລູກສາວຫຼ້າຂ້າພະເຈົ້າລະ ຈົບໄຮສະຄູແລ້ວກໍໄປເຂົ້າຢູນິເວີຊິຕີເນາະ 4-5 ປີ ແລ້ວກໍໄປເອົາມາສເຕີອີກເນາະ. ພື້ນຖານກໍຢູ່ຢູນິເວີຊິຕີກໍ 4 ປີລະ. ແລ້ວນີ້ຢາກໄດ້ຄວາມຮູ້ສູງຕື່ມ ກໍໄດ້ໄປຮຽນຕໍ່ເນາະ. ດຽວນີ້ກໍຊິອອກຈາກຟຣີເວ ອອກຈາກຟຣີເວອອກໄປຫາທາງນ້ອຍເນາະ ເພາະວ່າຟຣີເວນີ້ບໍ່ແມ່ນ ມັນເປັນທາງດ່ວນ. ອັນນີ້ເຮົາຊິອອກໄປທາງນ້ອຍ ທາງນ້ອຍນີ້ແປວ່າເປັນທາງທີ່ວ່າມີໄຟແດງຫັ້ນລະ. ນີ້ລົດນີ້ກໍໜັກໜ່ວງເນາະ ລົດແກ່ນ້ຳມັນແດ່ ເພາະວ່າແຕ່ນ້ຳມັນມັນກໍເປັນແກັສ. ຄຸ້ມນີ້ກໍເປັນຄຸ້ມຢູ່ຂ້າງຟຣີເວ ກໍຊິເປັນຄຸ້ມບໍ່ເກົ່າປານໃດ ກໍເກົ່າຫຼາຍເຕີບລະ ເພາະວ່າຂ້າພະເຈົ້າຢູ່ຄຸ້ມຂ້າພະເຈົ້າກໍ 40 ກວ່າປີແລ້ວ ແຕ່ຕົກອາເມລິກາເນາະ. ຈະເຫັນແດດຢູ່ພີ່ນ້ອງ ແຕ່ວ່າຢູ່ນອກຫັ້ນລົມເດີ ລົມເຢັນເນາະ. ມື້ຄືນນີ້ກໍເຢັນ ເພາະວ່າຝົນຕົກໝົດມື້ ອາກາດນີ້ກໍເຄຣຊີຂະໜາດ ມື້ຮ້ອນມື້ໜາວເດ້ ຢູ່ອາເມລິການີ້. ສອງສາມມື້ຫຼັງຫັ້ນໜາວ ເອີ້ນຮ້ອນ 70-80 ພຸ້ນ ມື້ວານນີ້ພັດ 50-60 ຫັ້ນ. ໃຊ້ລົດໃຫຍ່ເນາະ. ຂີ່ລົດຖີບລົດນີ້ໄປບໍ່ໄດ້ລະ. ຂ້າພະເຈົ້າເຄີຍຂີ່ລົດຖີບຢູ່ຄຸ້ມບ້ານຫັ້ນລະ ແຕ່ວ່າໄປໄກບໍ່ໄດ້ເນາະ. ກະລົດຈັກກະຊິບໍ່ສູ້ເຫັນດອກ ບໍ່ຄືບ້ານເຮົາ ບໍ່ຄືຢູ່ແຖວເອເຊຍເຮົາເນາະ ປະເທດໄທ ປະເທດຫວຽດນາມ ປະເທດຈີນ ກໍໃຊ້ລົດຈັກຫຼາຍ ແຕ່ວ່າຢູ່ປະເທດສະຫະລັດອາເມລິກາ ສ່ວນຫຼາຍເຂົາເຈົ້າໃຊ້ລົດໃຫຍ່ເບິດຫັ້ນລະ. ລົດຈັກນີ້ເຂົາເຈົ້າຊິໄວ້ເຮັດ ຂີ່ຫຼິ້ນເນາະ ເອົາໄວ້ຂີ່ຫຼິ້ນຍາມພັກ ແຕ່ບໍ່ແມ່ນຊິເປັນລົດຈັກນ້ອຍອີກໄດ໋ນີ້ ບ້ານເຂົາເຈົ້ານີ້ ເປັນລົດຈັກໃຫຍ່ເນາະ. ມີໄຟແດງກໍຕ້ອງຢຸດຕາມລະບຽບ ປະເທດໃດກໍຕ້ອງມີລະໄຟແດງ ຫຼືວ່າມີສາຍໄຟຢູ່ຫົນທາງເນາະ ປະຕິເສດບໍ່ໄດ້. ແຕ່ວ່າສ່ວນຫຼາຍຢູ່ຄຸ້ມໃໝ່ໆ ຢູ່ອາເມລິການີ້ ເຂົາເຈົ້າຊິເອົາສາຍໄຟລົງດິນເດີພີ່ນ້ອງເດີ ຄຸ້ມໃໝ່ໆທີ່ເຂົາເຈົ້າສ້າງອອກໄປນີ້ເນາະ. ສ່ວນຫຼາຍສາຍໄຟນີ້ຊິລົງດິນເບິດລະ. ຖືວ່າພີ່ນ້ອງຄົນກິນເບ້ຍບຳນານນີ້ກໍສະບາຍຢູ່ ແຕ່ວ່າຢູ່ເຮືອນຫຼາຍກໍເບິ່ງຂ່າວຫຼາຍກໍເຈັບຫົວນຳເຂົາເຈົ້າເນາະ. ເຊົ້ານີ້ກໍຂ່າວເລື່ອງອອກມາແຕ່ເຊົ້າພຸ້ນ ເລື່ອງເຂົາປະທ້ວງອີຕາທຣຳເນາະ. ແຕ່ວ່າຜູ້ມັກລາວຫຼາຍ ຜູ້ຊັງລາວຫຼາຍກໍມີ. ມັນບໍ່ວ່າຊິມັກລາວໝົດສູ່ຄົນເນາະ. ບາງຄົນໄດ້ເປັນປະທານປະເທດແລ້ວກໍປ່ຽນນະໂຍບາຍ ບໍ່ຄືເວົ້າ ຊັ້ນເດ້. ຢູ່ປະເທດໄທເພິ່ນກໍຢູ່ໃນສະພາກໍ ໂອ້ ຖຽງກັນວ່າຊັ້ນ ເລື່ອງຕຶກລົ້ມນີ້ແຫຼະເນາະ. ເລື່ອງຕຶກລົ້ມນີ້ກໍແມ່ນຄ່ອຍ ເພາະວ່າການສ້າງສາຢູ່ໃນລາງບ່ອນນີ້ ເຂົາເຈົ້າບໍ່ຮັບປະກັນເດ້ ຫຼາຍໆໝ່ອງເນາະ. ຄືຕຶກຢູ່ປະເທດຈີນກໍລົ້ມຢູ່ເລື້ອຍໆເດ້. ໂອ້ ລົດຄັນນີ້ງາມ ເລັກຊັສ. ຂ້າພະເຈົ້າກໍຢາກຂີ່ລົດຈັກເອົາລະ ຄັນມີລົດຈັກນະ ເພາະວ່າຂີ່ລົດໃຫຍ່ນີ້ໄປຫັ້ນໄປນີ້ກໍບໍ່ແມ່ນຄ່ອຍ ພີ່ນ້ອງ. ລົດຂ້າພະເຈົ້ານີ້ເຕັມຖັງນີ້ 60 ໂດລາ 70 ໂດລາເດ້ ລົດ BM ນີ້ເນາະ. ຂ້າພະເຈົ້າກໍຈັ່ງວ່າບໍ່ໄດ້ໄປໃສຫຼາຍ ຄັນວ່າຊິຂີ່ລົດໃຫຍ່ເນາະ ໄປເຮັດຄລິບຊີ້ ບໍ່ແມ່ນຖົງຖ້ວຍ ບໍ່ແມ່ນຖົງຖ້ວຍ ບໍ່ກຸ້ມຄ່າວ່າຊະໄປ. ກໍມີສອງມື້ສອງເທື່ອໄດ້ຂີ່ລົດຖີບໄປອ້ອມບ້ານເຮັດຄລິບໃຫ້ພີ່ນ້ອງເຮົາເບິ່ງ. ກໍຄົນກໍບໍ່ໄດ້ເບິ່ງຫຼາຍດອກ ກໍບໍ່ເປັນຫຍັງເນາະ. ກໍສູ້ໄປ ເຮັດໄປ ແນວເຮົາຣີທາຍແລ້ວໄປຫຼິ້ນໃສ ເຮົາກໍມັກຖ່າຍຮູບຢູ່ແລ້ວເນາະ. ກໍຢູ່ຈິມກໍມີໝົດຊຸຢ່າງລະ equipment ເຂົາເຈົ້າກໍມີໝົດ ຄົບຊຸດ ມີສະອາບນ້ຳ ມີໂຊນາເນາະ ບ່ອນອົບ ມີໂຍກະ ເຂົ້າໄປກໍມີໂລດນະ ມີບ່ອນນອນອົບ ນວດແຂ້ງນວດຂາ Have all equipment in my gym. okay for that because I'm retired person. Yeah. จิมผมจะไม่จ่ายอะไรนะครับ เพราะผมเป็นคนเกษียณครับ รัฐบาลจะ take care. ກໍ FC ບາງຄົນ FC ໄທ ຄົນໄທກໍວ່າ ໂອ້ ຢາກຂຽນພາສາລາວເປັນເດ້ ເນາະ ຂຽນພາສາລາວເປັນເດ້ ເພິ່ນວ່າ ແຕ່ອ່ານອອກຢູ່ບາງຄົນນະ. ສ່ວນຫຼາຍຄົນໄທເຮົານີ້ເນາະ ຄົນທາງຝັ່ງນັ້ນນີ້ ເຂົາເຈົ້າຊິອ່ານພາສາລາວບໍ່ໄດ້ ແຕ່ເຂົາເຈົ້າເຂົ້າໃຈຢູ່. ແຕ່ຄົນລາວນີ້ສາມາດອ່ານພາສາໄທໄດ້ ດີບໍ່ດີກໍຂຽນເປັນພາສາໄທອີກເນາະ ຫຼາຍໆຄົນຂຽນພາສາໄທເລີຍ ກໍຂຽນຕາມ ບາງຄົນກໍຊິຂຽນຕາມ Google ແດ່ຫັ້ນລະ ແຕ່ວ່າເລື່ອງຄວາມເຂົ້າໃຈນີ້ແມ່ນວ່າເຂົ້າໃຈຫຼາຍເນາະ. ແຕ່ວ່າຄົນໄທເຈົ້າຊິພິມພາສາລາວນີ້ ເຂົາເຈົ້າກໍພິມຍາກ ເພາະວ່າເຂົາເຈົ້າອ່ານບໍ່ໄດ້. ກ່ອນຊິພິມໜັງສືໄດ້ກໍຕ້ອງອ່ານໄດ້ແມ່ນບໍ່ລະພີ່ນ້ອງເນາະ? ປະມານນີ້. ກໍຍັງອີກຈັກໜ້ອຍກໍຊິຮອດຈິມແລ້ວເນາະ. ຄືວ່າຈິມເຂົາເຈົ້າມີໝົດທຸກຢ່າງ. ກໍສ່ວນຫຼາຍຂ້າພະເຈົ້າກໍເຮັດປະມານ 2-3 ຊົ່ວໂມງນີ້ລະ ເຂົ້າໄປກໍໄປຢຽດແຂ້ງຢຽດຂາກ່ອນເນາະ ແລ້ວກໍໄປນອນອົບຫຼັງອົບຂາ ຫຼັງຈາກນັ້ນກໍໄປຍໍກ້າມແດ່ເນາະ ໄປຍໍກ້າມ ແລ້ວກໍຍໍກ້າມຮຽບຮ້ອຍ ແລ້ວກໍໄປຍ່າງ ປິ່ນກ້າມທ້ອງຊີ້ເນາະ ຫຼັງຈາກນັ້ນກໍໄປໂຊນາ ໄປອົບ ຫຼັງຈາກອົບແລ້ວກໍໄປອາບນ້ຳເນາະ ອາບ swimming pool ກໍມີຫ້ອງນ້ຳອາບເນາະ ອາບນ້ຳຮຽບຮ້ອຍ ມີເຄື່ອງໃໝ່ຖ່າຍ ມາເຮືອນກໍຮຽບຮ້ອຍ ບໍ່ໄດ້ເຮັດຫຍັງໝົດເນາະ. ຈິມເຂົາເຈົ້າເປັນຈັ່ງຊັ້ນ ກໍເປັນຈິມບ່ອນທີ່ດີລະ ລາຄາແພງ. ຖ້າວ່າທ່ານບໍ່ໄດ້ເຮັດລາເຮັດການເນາະ ກະບໍ່ມີຄວາມສາມາດໄປ ເພາະວ່າເດືອນໜຶ່ງກະ 100 ກວ່າໂດລາແລ້ວ ເພາະວ່າລາງບ່ອນນີ້ກະໂຮງລາໂຮງການເຂົາເຈົ້າເໝົາໃຫ້ເລີຍເນາະ ເຈົ້າເໝົາໃຫ້ເລີຍ. ຂ້າພະເຈົ້າກໍໄດ້ເວົ້າໄປແລ້ວລະ ຫຼາຍໆຄລິບເນາະ ເພາະວ່າປະເທດອາເມລິກາເຂົາເຈົ້າກໍສະບາຍ. ກໍຂໍເວົ້າອີກເທື່ອໜຶ່ງ ເພາະວ່າຢູ່ໃນຄຸ້ມເຂົາເຈົ້າຊິມີໂຮງຮ່ຳໂຮງຮຽນ ມີສວນສາທາລະນະເນາະ ມີຈິມ ມີປ້ຳນ້ຳມັນຈັ່ງຊີ້ ມີທະນາຄານ ມີຕະຫຼາດ ອ້ອມຢູ່ໃນຄຸ້ມເລີຍ ແຕ່ລະຄຸ້ມນະ. ມີລະບົບຮ່ອງນ້ຳເນາະ ເພື່ອປ້ອງກັນບໍ່ໃຫ້ນ້ຳຖ້ວມ. ເຂົາເຈົ້າກໍມີລະບຽບຮຽບຮ້ອຍຢູ່ ລະເຮືອນກໍຊິປິ່ນໜ້າເສັ້ນທາງໝົດ ຢູ່ໃນຄຸ້ມຄືກັນເນາະ. ອັນນີ້ເປັນທາງໃຫຍ່ ຢູ່ໃນຄຸ້ມກໍໄດ້ປິ່ນໜ້າເຂົ້າກັນເບິດລະ. ຄຸ້ມນີ້ ຄຸ້ມແຖວນີ້ຢາກໃໝ່ໆແດ່ໜ້ອຍໜຶ່ງ ເພາະວ່າເຂົາເຈົ້າຫາກໍສ້າງຕະຫຼາດຕະລີ ປ້ຳນ້ຳມົກນ້ຳມັນເນາະ. ນີ້ຂ້າພະເຈົ້າຂັບມາໄດ້ປະມານ 20 ກວ່ານາທີນີ້ລະ 20 ກວ່ານາທີໜ້ອຍໜຶ່ງເນາະ. ຕາມຫຼຽວເບິ່ງນີ້ກໍບໍ່ເຫັນປານໃດ ເພາະວ່າໃສ່ແວ່ນຕາດຳ ກໍແວ່ນຕາອ່ານໜັງສືລະ. ດຽວນີ້ລົດກໍດຳອີກເນາະ ກະຈົກດຳ ລົດຂ້າພະເຈົ້າໃສ່ກະຈົກດຳ ໃສ່ຜ້າຢາງດຳວ່າຊັ້ນໄປ. ກໍຊິພໍດີລະເນາະ 22 23 ນາທີແລ້ວ. ອັນນີ້ກໍຄຸ້ມເຮືອນລູກສາວເກົ່າຢູ່ນີ້ນະ. ດຽວນີ້ເພິ່ນກໍໄປເອົາຫຼັງໃໝ່ແລ້ວ ເພາະວ່າລູກແຕ່ລະຄົນບໍ່ໄດ້ຢູ່ນຳ. ເຂົາໃຫຍ່ຂຶ້ນມາແລ້ວ ເຂົາກໍມີລາມີການ ແລ້ວກໍແຕ່ງງານ ແລ້ວກໍແຍກອອກໄປຢູ່. ບໍ່ຄືຄົນຢູ່ປະເທດລາວເຮົາເດ້. ລູກເຕົ້ານີ້ມີຄອບຄົວກໍຍັງໄດ້ຢູ່ນຳກັນຢູ່. ຢູ່ປະເທດສະຫະລັດອາເມລິການີ້ກໍມີຢູ່ດອກ ພໍ່ແມ່ລູກເຕົ້າຢູ່ເຮືອນຫຼັງດຽວກັນ ເຖິງວ່າຊິມີຄອບຄົວ ແຕ່ວ່າສ່ວນໜ້ອຍເຂົາເຈົ້າຊິຢູ່ນຳນະ ລູກກໍໄດ້ ເຂົາກໍໄປພໍເຂົາເນາະ. ຂໍໂທດເດີພີ່ນ້ອງເດີ ລາງເທື່ອກໍລົດເຕັ້ນໜ້ອຍໜຶ່ງເນາະ ກ້ອງກໍຊິບໍ່ສະເໝີ. ມັນລົດເຕັ້ນດອກ ເພາະວ່າເຄື່ອງມືຂ້າພະເຈົ້າຊິຈັບກ້ອງໃສ່ລົດນີ້ບໍ່ມີ ໄປຊອກຊື້ແລ້ວ ເອົາມາໃຊ້ບໍ່ໄດ້ ໄປສົ່ງເຂົາ ກໍບໍ່ໄດ້ສົ່ງຊ້ຳ ໝົດກຳນົດ. ເພາະວ່າເຄື່ອງໄຟຟ້ານີ້ ຫຼັງຈາກທ່ານຊື້ ຫຼັງຈາກ 14 ມື້ລະສົ່ງບໍ່ໄດ້ຢູ່ອາເມລິການະ. ແຕ່ວ່າເຄື່ອງອື່ນນີ້ສົ່ງໄດ້ຢູ່ ແບບເຄື່ອງໃຊ້ເຄື່ອງສອຍກໍເປັນເດືອນພຸ້ນລະ ເຂົາເຈົ້າໃຫ້ສົ່ງຄືນ. ແຕ່ວ່າເຄື່ອງໄຟຟ້ານີ້ ເຂົາເຈົ້າບໍ່ໃຫ້ກາຍ 14 ມື້ເນາະ ຢູ່ລັດຂ້າພະເຈົ້າ ເປັນຕົ້ນຢູ່ວໍມາດລະ. ແຕ່ວ່າຂ້າພະເຈົ້າບໍ່ເຂົ້າໃຈ ບໍ່ຮູ້ວ່າລັດອື່ນຊິເປັນຈັ່ງໃດ. ສຳລັບກົດໝາຍລັດເທັກຊັສເປັນຈັ່ງຊັ້ນ ເພາະວ່າກົດໝາຍຂອງແຕ່ລະລັດບໍ່ຄືກັນເນາະ ບໍ່ຄືກັນ. ມື້ນີ້ກໍເປັນມື້ທຳມະດາ ບໍ່ແມ່ນວັນເສົາວັນທິດເນາະ ເປັນມື້ທຳມະດາ. ແຕ່ວ່າຢູ່ປະເທດລາວນີ້ກໍຊິເປັນເຊົ້າຂອງວັນທິດເນາະ. ກໍຊິເປັນຕອນເດິກຂອງວັນທິດເນາະ. ກໍເຊົ້າລະໄປ 12 ໂມງປາຍ. ດຽວນີ້ຢູ່ຮູສຕັນນີ້ ເຂົາເຈົ້າເຮັດຮ່ອງໄວ້ທັງໝົດ ຮ່ອງໜອງນ້ຳ ໄປເປັນປ້ອນໄວ້ທຸກໆຄຸ້ມເລີຍເນາະ. ເພາະວ່າຝົນຕົກແຮງໆນີ້ ນ້ຳຖ້ວມຮູສຕັນນີ້ຫຼາຍເທື່ອແລ້ວ. ເຈົ້າລະມີກະເຮັດປັບປຸງລະບົບຮ່ອງ ລະບົບຮ່ອງໃຫ້ມັນນ້ຳໄຫຼສະດວກ ແລ້ວກະມີປ້ອນໃຫຍ່ໆ ເວລານ້ຳລົ້ນເຫຼືອແລ້ວ ນ້ຳກໍຊິໄປຢູ່ປ້ອນຫັ້ນເນາະ ຢູ່ໜອງຫັ້ນ. ປະມານນີ້ ກະພໍດີໄດ້ 20 ກວ່ານາທີ ມາຮອດບ່ອນຈິມເນາະ ເພາະວ່າກະໄຟແດງແດ່ ກະໄຟແດງໄຟນັ້ນແດ່. ຖ້າບໍ່ມີໄຟແດງກະໂອເຄເນາະ. ກະມາຮອດຈິມແລ້ວ. ແຕ່ວ່າທຳມະດາຈິມເຈົ້າກະບໍ່ໄດ້ຖ່າຍຫຼາຍດອກ ແຕ່ຂ້າພະເຈົ້າກະຖ່າຍຢູ່ເລັກໆນ້ອຍໆເນາະ. ກະປະມານນີ້ ກະເປັນຈິມໃຫຍ່ໆເດີພີ່ນ້ອງເດີ ຄົບຊຸດ ເຄື່ອງມືຄົບຊຸດ ຄືເວົ້າມາແຫຼະເນາະ. ເຂົາມີ equipment ເຂົາທຸກໆຢ່າງເລີຍ. ກະເບິ່ງລະກວ້າງປານໃດເນາະ ກະມີສອງຊັ້ນ ກະມີເດີ່ນກິລາອີກ ມີເທນນິສຄອດ ມີບາສເກັດບອລເນາະ ມີເດີ່ນຟຸດບອລຢູ່ນອກເນາະ. ກໍປະມານນີ້. ລົດກໍຫຼາຍຢູ່ມື້ນີ້ ຂະໜາດມື້ທຳມະດາ. ສ່ວນຫຼາຍກໍຄົນກິນເບຍມານານແດ່ກໍມາ ວ່າບາງຄົນກໍເຮັດວຽກກາງຄືນເນາະ ພວກກາງຄືນເຂົາເຈົ້າກໍມາເຮັດ ເລີກກະມາພັກຜ່ອນໜຶ່ງ ເຂົາເຈົ້າກໍມາອອກກຳລັງກາຍ ອອກກຳລັງກາຍແລ້ວເຂົາເຈົ້າກໍກຽມໄປເຮັດລາເຮັດການເນາະ ບາງຄົນກໍໄດ້ ເພາະວ່າມັນມີບ່ອນອາບນ້ຳໄດ້ຢູ່ນີ້ນະ. ຈອດລົດກັນເດີພີ່ນ້ອງເດີ. ກໍມາຮອດແລ້ວພີ່ນ້ອງເນາະ ກະໃຫຍ່ ເຂົາເອີ້ນ Lifetime Elite ເນາະ ປະມານນີ້ ກໍເປັນຕຶກທີ່ໃຫຍ່. ເຂົາເຈົ້າກໍ ຊັ້ນລະ ເຂົາເຈົ້າຈະມີໝົດທຸກສິ່ງທຸກຢ່າງເນາະ equipment ນີ້ເປັນພັນໆ. Yeah, they have a lot of equipment here, complete. Yeah. Sauna have the sauna, have the football field, small one in the back. Yeah. Have the tennis court. Yeah. Have the basketball court. Yeah. Have swimming pool. Have yoga. All kind. Completely. Completely. ເຂົ້າໄປກັນເນາະພີ່ນ້ອງເນາະ ເປັນໃຫຍ່ດີ. ຄືນນີ້ກໍຫາກໍຍັງປຽກຢູ່ ເພາະວ່າຝົນຕົກໜັກວານນີ້ ຂ້າພະເຈົ້າເຫັນນີ້ເນາະ. Yeah, heavy rain yesterday, that's why. ອັນນີ້ກໍຊິເຂົ້າໄປກໍຕ້ອງໄດ້ກວດບັດ ທ່ານຕ້ອງມີບັດເນາະ. ເຈົ້າກໍມີຮ້ານອາຫານເນາະ. They have a small restaurant here. Yeah. ກໍຫ້ອງການເຈົ້າສະອາດດີເນາະ ສະອາດດີ. Yeah, outside is windy. ເຂົ້າມາເຂົາເຈົ້າວ່າ ໂອ້ ດີແລ້ວຖືແຈັກເກັດມາ ເພາະວ່າມື້ນີ້ມັນລົມ ເຂົາເຈົ້າວ່າເນາະ ມື້ນີ້ມັນລົມ. ນີ້ເຂົາເຈົ້າກໍມີ pickleball pickleball ກໍເປັນຄືເທນນິສລະ ກິລາໃໝ່ເນາະ. Basketball court pickleball ເນາະ. ເຂົາເຈົ້າກໍມີບ່ອນເດັກນ້ອຍ ຝາກເດັກນ້ອຍ. Yeah, if you have the kid, you can bring your kid here and let them take care of your kid over here. Yeah, Lifetime Kid they call. Yeah, that's why you can bring your kid here. Yeah, over there is a high school. ອັນກໍແມ່ນໂຮງຮຽນເນາະ ໂຮງຮຽນ high school. ຫຼານສາວກໍຮຽນຢູ່ນີ້ລະ. ກໍບ່ອນເດັກນ້ອຍຄືເວົ້າລະເນາະ ກໍໃຫ້ທ່ານເຫັນໜ້ອຍໜຶ່ງ. Basketball court ບ່ອນຕີບາສເກັດບອລເນາະ. ເຈົ້າກໍຊິມີ outside swimming pool ເນາະ ສະອາບນ້ຳທາງນອກ ສະດວກສະບາຍ. ແລ້ວກໍມີເດີ່ນຟຸດບອນນ້ອຍໆເນາະ ທ່ານສາມາດມາຫຼິ້ນໄດ້ເນາະ. ກໍມີກົງລົດໃຫຍ່ໆ ມາກິ້ງກົງລົດກໍໄດ້. Yeah, small football field here too. Yeah. ປະມານນີ້ເນາະ. ແລ້ວທາງໃນເຂົາເຈົ້າກໍຊິມີສະອາບນ້ຳຄືກັນ. Yeah, they have inside swimming pool too. Yeah. It's nice place to be. ນີ້ເຂົາເຈົ້າກໍມີ inside swimming pool ເນາະ. ໝວດສະອາບນ້ຳຢູ່ທາງໃນ ອັນນີ້ນະເນາະ. ແລ້ວກໍມີຫ້ອງອົບ ແລ້ວກໍມີບ່ອນ hot spa ເນາະ ມີບ່ອນອາບນ້ຳຮ້ອນ. ດຽວປະມານນີ້ ຄົບຊຸດພີ່ນ້ອງເດີ. ນີ້ຂຶ້ນໄປຊັ້ນເທິງ ຊິບ່ອນອອກກຳລັງກາຍ. ເນາະ. Second floor is all the equipment up there, and they have the bedroom too, but you cannot take a video in there. Yeah, in the bedroom or changing room. Yeah. ອັນນີ້ກໍເປັນເຄື່ອງອົບ ອົບຂາອົບແຂ້ງເນາະ. ອັນນີ້ກໍບ່ອນນວດ ບ່ອນນວດ. ອັນນີ້ກໍເປັນບ່ອນຍ່າງ ບ່ອນຍ່າງນີ້ຫຼາຍ ບ່ອນຍ່າງນີ້ຫຼາຍ. ປະມານນີ້ ບ່ອນຕີມວຍກໍມີເນາະ. ແຕ່ທີ່ແມ່ນຈະມີຫຼາຍພີ່ນ້ອງເດີ. ເຕັມເນາະ. ກໍປະມານນີ້ພີ່ນ້ອງເດີ ໃຫ້ໄດ້ເຫັນວ່າຂ້າພະເຈົ້າມາຈິມເນາະ. ຂ້າພະເຈົ້າຊິອອກກຳລັງກາຍ. ກໍຢ່າລືມກົດໄລ ໃຫ້ຄຳເຫັນ ກົດຕິດຕາມ ກົດກະດິ່ງພີ່ນ້ອງເດີ. So don't forget to like, comment and subscribe, please. ຂອບຄຸນນະຄັບທີ່ເຂົ້າມາຊົມ. ກໍຢ່າລືມກົດໄລ ໃຫ້ຄຳເຫັນ ແລະ ກົດຕິດຕາມໃຫ້ດ້ວຍນະຄັບຜົມ. ຜົມຈະປິດກ້ອງແລ້ວກໍຈະໄປເວີກເອົາແລ້ວເນາະ. Let's go exercise, people, go.